ଓମ୍। ଯେ ବାନ୍ଧବ ବାନ୍ଧବା ନିର୍ବାନ୍ଧବା ସାଙ୍ଗ ସାଥୀ ମୈତ୍ର ସହିତ ଯେ ନର୍କେ ସନ୍ତି ତେ ଉଦ୍ଧାନାର୍ଥାୟ ଇଦଂ ପିଣ୍ଡ ଦଦାମ୍ୟହମ୍। ଅଦ ମାତୃ ଷୋଡ଼ଶୀ ପିତୃ ଷୋଡ଼ଶୀ ଏବଂ ଯେ ଆ ବ୍ରହ୍ମସ୍ତମ୍ଭ ପର୍ଯ୍ୟନ୍ତ ଯେ ନର୍କେ ସନ୍ତି ତେ ଉଦ୍ଧାନାର୍ଥାୟ ଇଦଂ ପିଣ୍ଡ ଦଦାମ୍ୟହମ୍। ସୁଧା ଦେବ୍ୟେ ନମଃ, ସୁଧା ଦେବ୍ୟେ ନମଃ, ସୁଧା ଦେବ୍ୟେ ନମଃ। ଓମ୍ ସର୍ବତୀର୍ଥେଭ୍ୟ ନମଃ, ଗୟା ତୀର୍ଥେଭ୍ୟ ନମଃ, ସର୍ବନଦନଦୀଭ୍ୟ ନମଃ, ସର୍ବଦେବାଦେବୀଭ୍ୟ ନମଃ। ଏଦେଶ ମମ ଗୃହେ ମମ ପିତୃପୁରୁଷ ମାତୃପୁରୁଷ ଯେ ସ୍ୱର୍ଗେ ଯମଶାସକେ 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 ଯେ ନର୍କେ ସନ୍ତି ଯେ ଯମଶାସକୈः ନର୍କେ ସନ୍ତି ତେ ଉଦ୍ଧାନାର୍ଥାୟ ଇଦଂ ପିଣ୍ଡ ଦଦାମ୍ୟହम्। ସୁଧା ଦେବ୍ୟେ ନମଃ। ଇଦଂ ପିଣ୍ଡ ଦଦାମ୍ୟହम्। ଯେ ବାନ୍ଧବ ବାନ୍ଧବ ନିର୍ବାନ୍ଧବା ସର୍ବେ ମମ ଗୃହେ ସର୍ବେ ପିତୃଲୋକ ଶାନ୍ତିଆର୍ଥେ ଗୃହ ଶାନ୍ତିଆର୍ଥେ ଗୃହ ଶାନ୍ତିଆର୍ଥେ ଯଥା ଶକ୍ତିପୂତନ ମାତୃ ଷୋଡ଼ଶୀ ପିତୃ ଷୋଡ଼ଶୀ ବାସ୍ତୁ ନାଗ ସର୍ବ ଏବଂ କାଳ ଭୈରବ ପିଣ୍ଡ ଅହଂ ଦଦାମି ଉଦ୍ଧାନାର୍ଥାୟ ଇଦଂ ପିଣ୍ଡ ଦଦାମ୍ୟହम्। ନନା ଫଟୋ ନେଇକି ଆସ। ପଢୁଥା ପଢୁଥା। ହେମନ୍ତ ଉଦ୍ଧବ ବଚନ ଜଣାନ୍ତେ କୃଷ୍ଣ ସନ୍ନିଧାନ।